ຕອນຕໍ່ມາ ພໍເຮົາສານໜ່ວຍກະຕ່າໄດ້ຄວາມສູງ ໄດ້ຂະໜາດທີ່ເຮົາຕ້ອງການແລ້ວ ກະພໍແລ້ວ ເຮົາກະມາໄພກົມ ຕອກສາມເສັ້ນ ເດີນເສັ້ນຫຼັງສຸດ ຂ້າມສອງ ລອດໜຶ່ງ ນີ້ ເສັ້ນຫຼັງສຸດຕະຫຼອດເດີ້ພີ່ນ້ອງ ນີ້ ເສັ້ນທີສອງ ນີ້ ເສັ້ນທີສາມກະຫຼັງສຸດຄືເກົ່າ ຂ້າມສອງ ລອດໜຶ່ງ ຫຼົງຢູ່ເລື້ອຍ ຂ້າມສອງ ລອດເສັ້ນໜຶ່ງ ໄພກົມ ພໍເຮົາສານໄພໄປ ມັນກະຊິເປັນກຽວກົມໆໄປ ຂ້າມສອງ ລອດໜຶ່ງ ໄດ້ ຈັບເສັ້ນຫຼັງຕະຫຼອດເດີ້ ເສັ້ນໃດມັນຢູ່ຫຼັງສຸດກະຄືເອົາເສັ້ນນັ້ນ ມັນຊິປ່ຽນກັນເປັນເສັ້ນຫຼັງເສັ້ນໜ້າຢູ່ຕະຫຼອດ ເພາະວ່າເຮົາສະຫຼັບກັນເດີນ. ຄັນເຮົາເຮັດເສັ້ນໃຫຍ່ມັນກະຊິແຂງດີກວ່ານີ້ ແຕ່ວ່າອັນນີ້ມັນ ເຮົາເອົາຕອກທີ່ເຫຼືອຈາກສານປອກຫ້າ ກະໄດ້ຄືກັນ ຈີບ. ໄປເລື້ອຍໆ. ໜ່ວຍທີສາມ ກະຕ່າເຮົາໜ່ວຍນີ້ ແຕ່ວ່າໜ່ວຍທີສີ່ ຕອກສ້າງມີຢູ່ ແຕ່ຕອກສານອາດຊິບໍ່ພໍ ເບິ່ງກ່ອນ ເຮົາອາດຊິຈັກຕອກສານໃສ່ຕື່ມ ເພີ່ມໃສ່ໃຫ້ມັນພໍ ແລ້ວກະສານອີກໜ່ວຍໜຶ່ງ ເປັນໜ່ວຍທີສີ່. ກະມີອໍເດີຢູ່ສອງໜ່ວຍ ຈາກ FC ລູກຄ້າທາງນະຄອນລາຊະສີມາ ໂຄລາດພຸ້ນລະ. ສານແລ້ວກະຊິໄດ້ທັກກັບຄືນໄປຫາເພິ່ນ ຄັນເພິ່ນຍັງເອົາຢູ່ກະຊິໄດ້ຈັດສົ່ງໃຫ້ເພິ່ນ ເພາະວ່າເພິ່ນພຣີອໍເດີໄວ້ ເພິ່ນສັ່ງໄວ້. ທາງເພຈ. ມີຕອກສີກ ຢາກເປັນສ້ຽນ ແມ່ງແກ່ໂພດ. ແຕ່ວ່າໄມ້ຊຸມເອົາມາໃໝ່ນີ້ພໍດີຢູ່ ທີ່ສັ່ງເຂົາເຈົ້າເອົາມາໃຫ້ໃໝ່ ພໍດີງາມ ພໍດີ ບໍ່ແກ່ບໍ່ອ່ອນ ໄມ້ກໍໄດ້. ຈອດລອບໜຶ່ງ ເຮົາຊິເອົາສອງລອບ ອັນບໍ່ເຖິງເຮົາກໍຕໍ່ເອົາແມ່ຕອກກໍໄດ້ ບໍ່ຍາກ. ເຂົ້າລອບທີສອງ. ໄພກົມ ບາງຄົນເພິ່ນກໍໄພສອງເສັ້ນ ໄພສອງເສັ້ນ ເຂົາເຈົ້າກໍເອີ້ນ ຜູ້ເຖົ້າທາງບ້ານເຮົາເພິ່ນກໍພາເອີ້ນເປັນໄພຄີບ. ຄັນສອງເສັ້ນນີ້ມັນຊິເປັນໄພຄີບ ມັນຊິບໍ່ກົມ ມັນຊິບິດໆໆກັນໄປ ຂ້າມໜຶ່ງລອດໜຶ່ງ ຂ້າມໜຶ່ງລອດໜຶ່ງໄປ ໄພຄີບວ່າຊັ້ນເພິ່ນເອີ້ນ. ແຕ່ວ່າໄພກົມນີ້ຂ້າມສອງລອດໜຶ່ງ ຫຼືຊິຂ້າມສາມລອດສອງກໍໄດ້. ຄັນມັນຕອກຖີ່ຫຼາຍ ຕອກສັ່ງຖີ່ກໍຂ້າມສາມລອດສອງກໍໄດ້ຄືກັນ ຫຼືຊິຂ້າມສາມລອດໜຶ່ງກໍໄດ້ຄືກັນ. ຕອກມັນຖີ່ຫຼາຍ ເຮົາກໍຂ້າມສາມລອດໜຶ່ງໄປ ຂ້າມສາມລອດສອງໄປ ແລ້ວແຕ່. ມີດຕອກມັນຢາກເດຍ ຢາກເປັນສ້ຽນ. ເຮົາເນັ້ນຕອກ ລົດເສັ້ນຕອກລົງ. ແຕ່ກ່ອນເຮົາກໍຊິສານເປັນເສັ້ນໃຫຍ່ກວ່ານີ້ຈັກໜ່ອຍ, ແຕ່ວ່ານີ້ເຮົາມາລົດໄມ້ຕອກລົງໃຫ້ເສັ້ນນ້ອຍກວ່າເກົ່າ. ສຳລັບກະຕ່າກໍດີ ເຮັດແຂງກວ່າເກົ່າ, ແຕ່ວ່າໃຫ້ລົດລົງເປັນຕອກເສັ້ນນ້ອຍກວ່າເກົ່າ, ແຕ່ວ່າເຮັດຕອກແຂງຂຶ້ນ. ຕອກສານ ເຮັດຕອກສານແຂງຂຶ້ນ. ບໍ່ເຖິງຄືເກົ່າ ບໍ່ເຖິງ ແຕ່ວ່າກໍເກືອບເຖິງ. ມັນຊິເຖິງພໍດີຊະກ່ອນລະ. ເອົາ ເອົາ ເຖິງພໍດີ. ເອົາ ໂອ້ ບໍ່ໄດ້ຕໍ່ ພໍດີເລີຍ ເປະເລີຍ. ໃຫ້ມັນໄດ້ອີກຈັກໜ່ອຍນີ້ຊິພໍດີຄັກ. ໂອ້ຍ ພໍດີກໍພໍດີອຸບາດໂພດເນາະ. ເອົາ ນີ້ພໍດີຄັກ ຕໍ່ໜ້ອຍໜຶ່ງ. ບໍ່ຕໍ່ກໍໄດ້ຢູ່ ແຕ່ວ່າເຮົາກໍຢາກຕໍ່. ກະຕ່າອະເນກປະສົງ ກະຕ່າເກັບເຫັດ ກະຕ່າເກັບຜັກ. ສຳລັບຄລິບນີ້ກໍໃຫ້ເບິ່ງໄພກົມ ໄພກົມປາກກະຕ່າ. ຄລິບຕໍ່ໄປກະຊິເປັນຕອນໃດກໍຕິດຕາມຕໍ່ໄປ. ຫຼັງຈາກນີ້ເຮົາກໍຊິເອົາໄປແຊ່ນ້ຳ ເອົາໄປແຊ່ນ້ຳໄວ້ ໃຫ້ມັນອ່ອນຈັກປະມານ ໃຫ້ມັນນຸ້ມໆ ຈັກປະມານຊົ່ວໂມງກວ່າໆ ກໍຊິເອົາຂຶ້ນມາມ້ວນ. ສຳລັບຄລິບນີ້ກໍໃຫ້ພີ່ນ້ອງເບິ່ງສ່ຳນີ້. ຄລິບຕໍ່ໄປກໍຕິດຕາມຕໍ່ໄປເດີພີ່ນ້ອງເດີ. ໂອ້ ຊິພໍດີງາມຢູ່. ສະຫວັດດີຄັບ.